ସୁନୀଲ ଦା, ହଁ। ମୌସମ ଦା, ଭାଇ, ଭାଇ। ଟେମ୍ପୁଲ ଦା, ଭାଇ, ଭାଇ, ନାମ ନାଇଁ ଜାନା। ବନୁଥା, ବନୁଥା। ଏ ଜଲଦି ଚିତକୋ ସିଙ୍ଗଡ଼ା, ଜଲଦି ଚିତକୋ। କିଏ କାଟିଛେ ମୋର? ଏ ଚକୁ ଫକୁ କା କଲ ମୋରଟା? ଏ ଆଉ ଭୁଜା ପକୋ ଜଲଦି। ଆଉ ଭୁଜା ଇଟା। ଏ ଦେ ଲୋକି। ଚିତକୋ, ଚିତକୋ। ଏ ହେତେ ଚିତକୋ। ଇଟା କହେସୁ ରେ ଭୁକା, ମୁଇଁ କାଁ ବୋଲିଥିନି? ସିଙ୍ଗଡ଼ା ଉରା ଭଲସେ ଖାଇବ। ଚିତକୋ, ଚିତକୋ। ଇଏ ଚିତକୋ ତ ଜଣେ ଚିତକୋ। ସୁନୀଲ ଦା, ହଁ। ମୌସମ ଦା, ଭାଇ, ଭାଇ। ଟେମ୍ପୁଲ ଦା, ଭାଇ, ଭାଇ, ନାମ ନାଇଁ ଜାନେ ଭାଇ। ଯଦୁ ଦା, ମନୀଷ ଭାଇ, ଲକି, ବିଜୁ ଦା, ଓକେ, ଟୁକୁଟା ଆସ, ଜଲଦି ଖାଇ ଆସ। କିଏ ଯେ? ଘରେ ପରେ କହିନି ଦେ ତମେ। କିଏ ବା ରଞ୍ଜିତା ତମର? ଏ, ନାଇଁ, ନାଇଁ, ନାଇଁ। ଏନ୍ତା ଗୁଟେ ଆନମା ସିଙ୍ଗଡ଼ା ଏନ୍ ଦେଖାମା। ସନୁ ବି ଆଇଛେ ହୋ, ସନୁ ଭାଇ। ସେଟା କହିଦେଲେ, କହିଦେବୁ ଘରେ। ଓଟା ଗରମ ମସଲା ଟିକେ ରଖିଦେବ। ହଁ, ଠିକ୍ ଅଛି। ଜାଣି ଭିତରେ କଣ ରଖିବି? କାଲି ଦେଲି? ହଁ। ଦେ, ଦେ। ଭିତରେ ରହିଥିଲା। ହିରୋ ହୋଣ୍ଡାର ମାର୍କେଟରେ। ପିଆଜ ବେଶୀ ହେଇଗଲା କେଁ? ନାଇଁ, ନାଇଁ, ଠିକ୍ ଅଛି। 5 କେଜି ହୋ, ମିନିମମ୍ କେଜି ହେଲେ ନି ଦେମେ 5। କେଜି ପୁରା ଦେଇଛ ଏଟା। କେଜି କମ୍ ହବ। ନାଇଁ, କେଜି ଦିଆ ହେଇଯିବ। ଆଉ ଶୁଣ ତ, ହେଟା କାଁ କରୁଛ କାଁ ହେଟା? କେନ୍ଟା? ନାଇଁ, ନାଇଁ, କିଛି ନାଇଁ କରୁ। ହେ ଦେଖଲ, ଏନ୍ତା। କେଜି ନେବେ, ଚାଲ। ମୁଇଁ ଖପରି ଯୁଡ଼େ ଦେଖିକରି ଆସି। ଖପରିକେ ଫୋନ୍ କରମା। ଫରେଷ୍ଟ ଗାର୍ଡରେ ଅଛେ। ଇଟା ଆର୍ ଟିକେ ଏ, ଚୋରମେ ଫରେଷ୍ଟ ହେଲାନ। ଆମକୁ ଚୋରକିଆର ବାଲେ ଫୋନ୍ କରବା, ଭଲ୍ ପିଲା ବି ଫୋନ୍ କରବା। ସବକର୍ ସାଙ୍ଗେ ସାଙ୍ଗେ ଯିମୁ ବୋଲ। ଆରେ ଝୋଲ୍ ଟିକେ କର୍ମା ନା, ଗ୍ରେଭି ଟିକେ କର୍ମା କି ନାଇଁ? ପୁରା ପାଣିଆ ଝୋଲ୍ କର୍ମା। ନାଇଁ, ନାଇଁ। ଜରା ଟିକେ, ଜରା ଟିକେ। ଏନ୍ତେ ବି ପିଆଜ ବେଶୀ ଅଛି, ଚାଲ। ମିଠା ଲାଗିଯିବା ନା ତ। ଏଟା ଟିକେ କଡ଼ା ଲାଗବା ବୋଲେ ଭଲ୍ ଲାଗବା। ଦେଇଦିଅ ସବୁ। ବେଶୀ ବି ନାଇଁ ମାଗି। ଦେଇଦିଅ। ନାଇଁ, ମତେ କାଁ ଡର। ବ୍ରାଉନ୍ ଦିଅ, ପୁରା ଲାଲ୍। ଅଲରେଡି ଏଠି କିଛି ନାଇଁ। ଏ ଭାଇ, ଏଟା କାଁ କାଁ ଜିନିଷ ଏଟା ମୁଇଁ ନାଇଁ ଖାଏଁ ବୋଲ। ନାଇଁ ଖାଏଁ ବୋଲ, ଆଉ ଦେଖି ଦେଖି ନା। ଆଉ ନାଇଁ କଣ? ନାଇଁ, ଚିପ୍ସ ହୋ। ଆମ୍ ଏନ୍ତା ଦେ ଦଉଛେ, ମସଲା ଛାନଲେ କେନ୍ତା? କାଁ ନିଆଁ ଜଲାଲ ହୋ? କେତନି କେତେ ନିଆଁ ଜଲୁଛେ ଯେ? ଆମକୁ ସବୁ ଗାଇଲା କି ନି? ଭାତ ବା ଦେଖିକରି, ଦେଖିକରି। ହଲୁଛି। ହଁ। ହଲୁଛେ, ହଲୁଛେ, ହଲୁଛେ। ଧର, ଧରିକିରି କର, ଧରିକିରି କର। ସେ କପଡ଼ା କାଁ କଲ? ପତର ଅଛେ ସେ ସାଇଡ୍। ଏ ଲକି, ମୋର୍ ଟାୱାଲ ଧରବୁ କେନେ? ତହସିଲଦାର ବ୍ଲଗ ବନଉଛେ। ରିଲ୍ସ। ଆର୍ ଅଛେ ତାହେଲେ ମାଂସ? ରୁକ, କିଛି ନାଇଁ, ରୁକ। ରୁକି ଦିଅ ଦାଦା। ପାଏନ୍ ଅଛେ କି ନାଇଁ? ପାଏନ୍ଟା। ମୁଇଁ ତ କହିଲି ମସଲା କମ୍ ହେବା। ଇଧର ଉପରେ ନାଇଁ ଦେଇଦେମା କେଁ? କିଛି ନାଇଁ। ଆମର ଦୁଇଟା ମସଲା ଅଛେ ତାହେଲେ ବଡ଼ ବଡ଼ଟା। ହଏ। Non veg paste. Non veg paste ଅଛେ ତାହେଲେ। ଏ ପାଏନ୍ ଦିଅ, କିଛି ନାଇଁ, ଏ ପାଏନ୍ ଦିଅ, ଭଲ୍ ପାଏନ୍ ହେଟା। ଭାଇ, କିହେ ନି ପାରନ୍ ଗୋ। ଏକଲା ବାବୁ ସବୁ ମ୍ୟାନେଜ କରିଦେସନ୍। ମସଲା ଘାଣ୍ଟି ହେଲା ଯେ। ଢାବ, ସେ ଢାକନିରେ ଦିଅ। ଢାକନି ଦେମି? ଜିରା ଆର୍ ଧନିଆ ଦିଅ ହେ, ବାକିଟା ମାନେ ନାଇଁ ଦିଅ। ଜିରା ଧନିଆ ଦିଆ ହେଲାନ। ନାଇଁ, ଜିରା ଧନିଆ କେନ୍ଟା ପୁରା ପ୍ୟାକେଟ୍ ଦେଲ? କେନ୍ଟା ସେ ଆଗରୁ ଯେନ୍ ଥିଲା ହେଟା ତ? କପଡ଼ା ନେବ। ଚିକେନ ବାକି ନି ହେବ। ପଲେ ନାଇଁ, ଖେଲି ଖୁଲା। ଆଚ୍ଛା, ମିଲନ ଦାଦା କିଏ ଆନି ଯାଇଥିଲା ଏଟା? ମିଲନ ଦାର ଗାଡ଼ି ଯେ ଏଟା। ମିଲନ ଦାର। ଆଜି ତ ମୌସମଟା ବଢ଼ିଆ ପାଗ କରୁଛେ। ଦେଖଲ, କିଏ ରାନ୍ଧଲା, କାର୍ ନା ହେଲା। କାର୍ ଫେସ୍ ନି ଦିଖେ, କିଏ ରାନ୍ଧୁଛେ। ପାଏନ୍ ଟିକେ ଲାଗ୍ବା। ଏ ଲେମ୍ବୁ ଫେମ୍ବୁ ଦଉଥିଲ ପରେ। ଗୋପାଲ ଦା ଏଇଟା ଇନଷ୍ଟାଗ୍ରାମ। ମାଂସ ମସଲା ମସଲି ସବୁ ରୁକି ଦେମି ଆର୍ ନିଆଁ ଟିକେ ଜାଲି ଦେବ। ପାଏନ୍ ଟିକେ ଦେମା ଏଥିରେ ଆଜି, ପାଏନ୍ ଟିକେ ଦଉଁ କି ସିଝୁ। ଏବେ ଏଛିନ୍ ଆମର୍ ଯେହେତୁ ମ୍ୟୁଜିକ୍ ବାଜିଗଲା, ତ ଏଛିନ୍ ର ଭିଡିଓକେ ଟିକେ ମ୍ୟୁଟ୍ କରବାକେ ପଡ଼ଲା, ଭଏସ୍ ଓଭର ଟିକେ ଦେବାର୍କେ ପଡୁଛେ ସେ ମ୍ୟୁଜିକ୍ ଲାଗି। ଏକ୍ଚୁଆଲି ମ୍ୟୁଜିକ୍ ମାନେ ଅଲଗାଟା ମାନେ ବାଜିଗଲେ ଇନ କପିରାଇଟ୍ କ୍ଲେମ୍ ହେସି, ଆଉ କପିରାଇଟ୍ର ବହୁତ ସାରା ଇସ୍ୟୁ ହେସି। ତ ହେଥିଲାଗି ଆମେ ମ୍ୟୁଜିକ୍କେ ମ୍ୟୁଟ୍ କରିଦେନୁ ଆଉ ଟିକେ ଭଏସ୍ ଓଭର ଦେବାକେ ପଡୁଛେ। ଲେକିନ୍ କିଛି ଚିନ୍ତା ନାଇଁ, ଏଟା ଟିକେ ଟାଇମ୍ ଲାଗି, ଫେନ୍ ଏଛିନ୍ ର ଭିଡିଓ ଆମର୍ ଷ୍ଟାର୍ଟ ହେଇଯିବା। ତ ଚିକେନ୍ ହେଇସାରଲା ପରେ ଏଟା ଭାତ୍ ଆଉ ଦାଏଲ୍ ବି ଆମର୍ ହେଇଗଲାନ, ହେଇ ଆଏଲାନ ଅଲମୋଷ୍ଟ। ତ ଏଇଟା ଦେଖୁନ୍, ଗୁଟେ ଥିରେ ଭାତ୍ ଆଉ ଗୁଟେ ଥିରେ ଦାଏଲ୍ ବସାଇଛେ, ଆଉ ଏଇଟା ଭାତ୍ ବି ହେଇଗଲାନ ଏବେ। ତ ଇହାଚିନ୍ ସବୁ ଭାତ୍ ହେଇଗଲା, ଦାଏଲ୍ ହେଇଗଲା, ଚିକେନ୍ ହେଇଗଲା, ବୋଲେ ସବୁ ଏହାଚିନ୍ ଗାଧି ପଲାଲେ। ମାର, ଜମ୍ପ ମାର, ରକେଟ୍ ମାର। ବିଜୁ, ରକେଟ୍ ମାର, ରକେଟ୍। ରକେଟ୍ ମାର, ରକେଟ୍। ଷ୍ଟାର୍ଟ, ଷ୍ଟାର୍ଟ, ଏକ, ଦୁଇ, ଅଢ଼େଇ। ହାଡ଼କେ, ହାଡ଼କେ ଯାଅ। ହାଡ଼କେ ଯାଅ, ରକେଟ୍ ହଉ କି ଯାଅ, ଯାଅ, ଯାଅ। ଯାଅ, ଚାଲ। ଆର୍ ବି କିଏ ଅଛ କେଁ? ଏ ଭାଇ। ଛୁଆମାନେ ସାରା ସବୁ ଖରାପ ରେ। ଇଏ ଗୁଟେ ହେଲେ ଭଲ୍ ବାହାରତ। ଗ୍ୟାଙ୍ଗରେ ଖାଲି ଦୁଇ ଲୋକ୍ ହିଁ ଭେଜିଟେରିଆନ୍ ଥିଲୁ, ତ ଦୁଇ ଲୋକର୍ ଲାଗି ଏଟା ପନିର କରା ହଉଛେ, ଆଉ ବାକି ସବ୍ ତ ଚିକେନ୍ ପାର୍ଟି। ତ ଦେଖୁନ୍, ଏଟା ଇହାଚିନ୍ ଆମର୍ ପନିର ଅଲମୋଷ୍ଟ ଫ୍ରାଏ ହେଇ ସାରଲାନ। ତ ପନିର ଫ୍ରାଏ ହେଇ ସାରଲା ପରେ ସେଟାକେ ସେପାରେଟ୍ ଗୁଟେ ଜାଗାରେ ରଖିକିନା ଇହାଚିନି ମଟରକେ ଫ୍ରାଏ କନୁ, ଯେହେତୁ ଆମକେ ମଟର ପନିର କରବାର ଥିଲା। ତ ପହେଲା ପନିରକେ ଫ୍ରାଏ କରାହେଲା, ଦେନ୍ ମଟରକେ ଫ୍ରାଏ କରାହେଲା। ତାପରେ ଏଟା ଘରୁ ହିଁ ମସଲା ଅନା ହେଇଥିଲା, ମୁଇଁ ଯେନ୍ଟା କି ଆନିଥିନି। ଆଉ ଦେଖୁନ୍, ଏଟା ଆକ୍ଚୁଆଲି ଓନିଅନ୍, ଟମାଟୋ ଆଉ ଅଦରକ ଲେସୁନର ପେଷ୍ଟଟା ଯେନ୍ଟା କି ଘରେ ପ୍ରିପେୟାର କରାହେଇଥିଲା। ତ ଇହାଚିନ୍ ଆମର୍ ପନିର ବି ଅଲମୋଷ୍ଟ ହେଇ ଆସଲାନ, ମସଲା ବି କଷା ହେଇକରି ପନିର, ମଟର ସବୁ ଦିଆ ହେଲାନ। ଆଉ ଏଟା ଟିକେ ଭଜା ହଉଛେ ଭଲସେ, ଆଉ ଭଜା ହେଇ ସାରଲା ପରେ ଯେତେବେଲେ ମସଲା ସବୁ ଭଲସେ ଅବଜର୍ବ କରିଗଲା ଆମର୍ ପନିରକେ, ଦେନ୍ ମୁଇଁ କାଣା କି କଲି କି ତାର୍ ଗୁଟେ ତଡ଼କା ଟାଇପ୍ର କରନି, ପିଆଜକେ ଏଚୁଏ ଭାଜି ଦେନି ଲାଲ୍ କରିକିନା, ଆଉ ସେତି ଇହାଚିନ୍ ଆମର୍ ମଟର ପନିରକେ ଦେନୁ ପକେଇ ଆଉ ପୁରା ଲାଲ୍ ଜରଜରା କରି ପୁରା ଭାଜି ଦେନୁ ପୁରା ଗରମରେ। ତ ଆମର୍ ମଟର ପନିର ବି ହେଇଗଲାନ। ଆଉ ଇହାଚିନ୍ ଇଟା ହଉଛେ ଆମର୍ ସାଲାଡ଼ର ପ୍ରିପାରେସନ୍ ଚାଲିଛେ, ଆଉ ଇଆଡ଼େ ଚାଲିଛେ ଆମର୍ କାଣା କା ଚିପ୍ସର ପ୍ରିପାରେସନ୍। ତ ଇଟା ହଉଛେ ଆମର୍ ମିକ୍ସ ଭେଜିଟେବଲ୍ ଚିପ୍ସ। ହଉଛେ ନା? ହେଲା କେନ୍ତା ଦେଖ ତ। ଯୋ ଯୋ ଦା, ନି ହେବା ତାହେଲେ ନା? ତ ମିକ୍ସ ଭେଜିଟେବଲ୍ ଚିପ୍ସ ପରେ ଇହାଚିନ୍ ଆମର୍ ଟ୍ରାୟାଙ୍ଗଲ୍ ଚିପ୍ସ ଷ୍ଟାର୍ଟ ହେଇଗଲା ଛାନବାରଟା। ତ ଟ୍ରାୟାଙ୍ଗଲ୍ ଚିପ୍ସ ଏଟା ବହୁତ ଟାଇମ୍ ନି ଲାଗେ, ଏଟା ପାରେକେ ହେଇଯାଏସି, ଆଉ ଏଟା ସବକନୁ ଲାଷ୍ଟକେ କରାହେଲା, ଯେହେତୁ ଗରମ ଗରମ ଖାଇଲେ ଏଟାର ମଜା ଅଛେ, ମାନେ ଗରମ କ୍ରିସ୍ପି କ୍ରିସ୍ପି। ଗାଇସ୍, ଫାଇନାଲି ସେ ଟାଇମ୍ ପଲେଇ ଆଇଲା, ଯେନ୍ତେ ବେଲେ ଭୋଜିରେ ମାନେ ଶିକାର ତୁନ୍ ଯେନ୍ ଶିକାର ଝୋଲ୍ ବଣ୍ଟା ହେସି। ତ ସବୁ ଜିନିଷ୍ ପହେଲା ଦିଆ ହେଇ ସାରଲାନ, ଲାଷ୍ଟକେ ଇହାଚିନ୍ ମାଂସ ଦିଆ ହଉଛେ ବା ଶିକାର ତୁନ୍ ଦିଆଯାଉଛେ। ତ ଏଟା ଏଚୁଏ ଚିକେନ୍ କରା ହେଇଥିଲା, ତ ଚିକେନ୍ ବଟା ହଉଛେ ଇହାଚିନ୍। ତ ଏଟା ଜୋଜୋ ଦା ଆଉ ଯେ ଟେମ୍ପୁଲ ଦା, ସେମାନଙ୍କର ଉପରେ ଏଟା ଦାୟିତ୍ୱ ଦିଆଯାଇଛେ କି ସେମାନେ ଚିକେନ୍ ଭଲସେ ଦେବେ। ତ ଗାଇସ୍, ଇଟା ଆମେ ଚିକେନ୍ ଏନ୍ତା ହିସାବେ ଦଉଥିନୁ, ଏଟା ଏନ୍ତା ସିଷ୍ଟମ୍ କରାହେଇଥିଲା, ବସ୍ତା ଗୁଟେରେ ଥୁଆ ହେଇଥିଲା ଆଉ ଏନ୍ତା ଘିଚି ଘିଚି ନିଆ ହଉଥିଲା, କାଏଁକି ସବୁଆଡ଼େ ନାଇଁ ବି ସ୍ପ୍ରେଡ୍ ହେବା, ସବୁଆଡ଼େ ନାଇଁ ପଡ଼ବା ଝୋଲ୍ ଝୋଲା, ସବୁ କ୍ଲିନ୍ ରହେବା କେନ୍ତା କରି ସେ ସିଷ୍ଟମ୍ ଏଟା କରାହେଇଥିଲା। ଆଉ ଏଟା ଗୁଟେ ବଢ଼ିଆ ସିଷ୍ଟମ୍ ବି, ମାନେ ୱେଟ୍ ବି ବେଶୀ ନାଇଁ ପଡ଼େ, ଏନ୍ତା ଘିଚି ଘିଚି ନେବ। ତ ଇହାଚିନ୍ ହଉଛେ ଏଟା ଆମର୍ ଗ୍ରାଉଣ୍ଡ ଜିରୋ ସିନ୍ ଏ ଭୁଜିର। ତ କାଣା ଚାଲିଛେ ଦେଖୁନ୍, ଏଟା କିଏ କାଣା ଖାଉଛେ, କେନ୍ତା କିନା ଏଟା ଚାଲିଛେ ସିନ୍। ତ ଚିକେନ୍ ତ ପୁରା ଡବଲ୍ ଟ୍ରିପଲ୍ କାଣା ଏତେ ଥର ଦିଆ ହେଇଛେ ଯେ ଦେଖୁଛନ୍ ଭିଡିଓରେ। ଏଟା ରାକେଶ ଦା, ଏଟା ଭାଇ, ଏଟା ଟୁକୁ ଦା, ଏଟା ସୁନୀଲ ଦା, ଏଟା ମିଲନ ଦା, ଏଟା ଜବଦୁ ଦା, ଏଟା ଆମର୍ ଭାଇ ମାନେ, ଏଟା ରଞ୍ଜିତ ଦା, ତ ଏଟା ଟୁଲୁ ଭାଇ, ଏଟା ମନୀଷ ଭାଇ, ଏଟା ଅଂଶୁ ଭାଇ। ତ ତ ଗାଇସ୍, ସବକେ ଦେଇ ସାରଲା ପରେ ଲାଷ୍ଟକେ ଆମେ ପାଞ୍ଚ ଲୋକ୍ ଯାଏ ଇଟା ଖାଏନୁ ଲାଷ୍ଟକେ ଦାଦା ମାନକର୍ ସାଙ୍ଗେ। ତ ଗାଇସ୍, ଇଟା ଲାଷ୍ଟକେ ଆମର୍ ପାଞ୍ଚ ଜଣକର୍ ଲାଗି ଏତ୍କି ବଞ୍ଚିଛେ, ଆଉ ଇଟା ବି ଆମର୍ ଲାଗି କାଫି ଆଏ। ତ ଗାଇସ୍, ଇହାଚିନ୍ ଆମର୍ ଖାନା ପିନା ଇହାଚିନ୍ ଷ୍ଟାର୍ଟ ହେଇଯିବା। ତ ଇଟା ଚିକେନକେ ଟିକେ ହାଇଲାଇଟ୍ କରି କରି ଦେଖେଇ ଦଉଛୁଁ, ଟେମ୍ପୁଲ ଦା ଦେଖୁଥିଲେ। ତ ଇଟା ମିଲନ ଦା ଆମକେ ବାଣ୍ଟୁଛନ୍, ଇଟା ହଉଛେ ଭାତ୍ ଦଉଛନ୍ ଆମର୍ ମିଲନ ଦା। ଇଟା ବିଜୁ ଦା ବସିଛନ୍ ଇ ପାଖେ। ତାପରେ ଭାତ୍ ବଢ଼ା ବଢ଼ି ଚାଲଲା ପରେ ଇହାଚିନ୍ ଚିକେନ ବଢ଼ା ବଢ଼ି ଚାଲିଗଲା। ତ ଇନେ ବି ତ ଅଲମୋଷ୍ଟ କାଣା ଇନ ସଭେ ହିଁ ଚିକେନ ଖାଏଲେ ଏକ୍ସେପ୍ଟ ମୋର୍। ଆଉ ମୁଇଁ ଇହାଚିନ୍ ଖାଲି ଏକଲା ପନିର ଖାଉଥିନି ଆଉ ସଭେ ଯେ ଚିକେନ। ୟା ସବକର୍ ପ୍ଲେଟ୍ ମାନେ ଦେଖୁନ୍ କାଣା ଥିଲା। ଇଟା ହଉଛେ ମୋର୍ ଭେଜ୍ ସ୍ପେଶାଲ, ସିଆଡ଼େ ହଉଛେ non veg special. Non veg special ବି କାଣା, ଖାଲି ତ ଚିକେନ। ଯାହାକେ ଦେଖ, ଆରେ ଯାହାକେ ଦେଖ ଖାଲି ଚିକେନ ଖାଉଛନ୍। ମୁଇଁ ସବୁ ଭିଡ଼ିଓ ଏଡ଼ିଟ୍ କରି ସାରଲା ପରେ ଦେଖଲି କି ମୋର୍ ପାଖେ ଗୁଟେ ଆଉ ଗୁଟେ ଭିଡ଼ିଓଟେ ଥିଲା, ଯେନ୍ଟା କି ଭଲ୍ ଇଣ୍ଟ୍ରୋଡକ୍ସନ୍ ହେଇଥିଲା ସବକର୍ ନିକେ। ତ ହେଥିର୍ଲାଗି ମୁଇଁ ସେ ଭିଡ଼ିଓଟା ଇଟା ଲାଷ୍ଟକେ ଫେର୍ ଆଉ ଥରେ, ମାନେ ଏଡ଼ିଟ୍ କରି ସାରଲା ପରେ ଫେର୍ ଆଣିକି ରି ଏଡ଼ିଟ୍ କରନି। ଏଥି ସବକର୍ ଫେସ୍ ମାନେ ଦେଖେଇ ଦଉଛେଁ। ଲେକିନ୍ ମତେ ସବକର୍ନୁ କାଣା ଖରାପ ଲାଗଲା କି ମ୍ୟୁଜିକ୍ ମାନେ ବାଜୁଥିଲା, ହେଥିର୍ଲାଗି ମତେ ସାଉଣ୍ଡ ମ୍ୟୁଟ୍ କରବାକେ ପଡ଼ଲା। ସେଥିର୍ଲାଗି ମତେ ବହୁତ ଖରାପ ଲାଗଲା। ଆଉ ଏନ୍ତା ଚାଲିଥିବା ଏକା, ଯେହେତୁ ବିନା ମ୍ୟୁଜିକ୍ରେ କେବେ ଭୋଜି ହେଇ ଏକା ନି ପାରେ। ତ ଇଟା ସରଲା ଆମର୍ ପିକନିକ୍ ଭ୍ଲଗ୍ ଇହାଚିନି। ଏଣ୍ଡ ଆପଣମାନେ ଯଦି ଇନଷ୍ଟାଗ୍ରାମରେ ଅଛନ୍, ତ ମୋର୍ ଗୁଟେ ଫୁଡ୍ ଆଇଡି ଅଛେ ଭୁକ୍କଡ଼ ଗବରୁ ନାଁରେ, ଆଉ ଗୁଟେ ଟ୍ରାଭେଲ୍ ଆଇଡି ଅଛେ ଘୁମକ୍କଡ଼ ଗପୁ ନାଁରେ। ଆପଣ ଦୁଇଟାକେ ଫଲୋ କରିପାରବେ, ଆଉ ଯେନ୍ଥିର୍ ଲିଙ୍କ୍ ମୁଇଁ ଇନ ଡେସ୍କ୍ରିପସନ୍ରେ ଦେଇଦେମି। ଆଉ ଆଜିର୍ ଭିଡ଼ିଓ ବସ୍ ଏତ୍କି ଥିଲା, ତ ନେକ୍ସଟ ଆସ୍ମା ଗୁଟେ ନୂଆ ଭିଡ଼ିଓ ଆଉ ନୂଆ ଭ୍ଲଗ୍ ସାଙ୍ଗେ।